ଟିକେ ନାମ ପରିଚୟ କହିବେ। ଧରମରାଜ ହାଁସଦା, ଜିଲ୍ଲା ସଭାପତି, ମୟୂରଭଞ୍ଜ ମୁକ୍ତି ମୋର୍ଚ୍ଚା ସଂଗଠନ। ଆଚ୍ଛା, କ'ଣ ହେଇଛି ଘଟଣା, ଯୋଉ ପିଲାମାନେ ଆସିଛନ୍ତି ରାତିରେ ଚାଲି ଚାଲି, କ'ଣ ହେଇଛି? ହଁ, ଦେଖନ୍ତୁ, ଏଇଟା ପିଲାମାନେ ଆସିଛନ୍ତି ଆପଣଙ୍କର ରିତୟିନୀ ଆଇଟିଆଇ କଲେଜରୁ। ତ ଆଦିବାସୀ ପିଲା ସେମାନେ। ତ ତାଙ୍କର ଟ୍ରେଡ୍କୁ ନେଇକି କିଛି ଇସ୍ୟୁ ଥିଲା, ଯେମିତିକି ଆପଣଙ୍କର କିଛି ପିଲାମାନେ ଇଲେକ୍ଟ୍ରିସିଆନ୍ ଯେଉଁ ଟ୍ରେଡ୍ ନେଇଛନ୍ତି, ସେମାନଙ୍କର ଫିଟର ଟ୍ରେଡ୍ରେ ତାଙ୍କର ଆଡ଼ମିଟ୍ କାର୍ଡ଼ ଆସିଛି, ଆଉ ଯେଉଁମାନଙ୍କର ଫିଟର ଟ୍ରେଡ୍ରେ ଆସିଛି, ସେମାନଙ୍କୁ ଇଲେକ୍ଟ୍ରିସିଆନ୍ରେ ଆସିଛି। ତେଣୁକରି ସେମାନେ କେମିତି ଏକ୍ଜାମ୍ ଦେବେ? ଯେଉଁମାନେ ଇଲେକ୍ଟ୍ରିସିଆନ୍ ପଢ଼ିଛନ୍ତି, ସେମାନେ ଫିଟରରେ କେମିତି ଏକ୍ଜାମ୍ ଦେବେ? ଏଇ ଇସ୍ୟୁକୁ ନେଇକି ସେମାନେ କଲେଜ କର୍ତ୍ତୃପକ୍ଷକୁ ଜଣାଇଥିଲେ। ଜଣାଇବା ଫଳରେ ତାଙ୍କର କଲେଜ କର୍ତ୍ତୃପକ୍ଷ କିଛି ଶୁଣିଲେ ନାହିଁ, ଓଲଟା ସେମାନଙ୍କୁ ଗାଳି ଗୁଲଜ କଲେ। ତା ସହିତ ଆପଣମାନେ ଦେଖିଥିବେ କି 2 ଦିନ ପୂର୍ବରୁ ଗୋଟେ ଭିଡ଼ିଓ ଭାଇରାଲ ହେଉଥିଲା, ବହୁତ ମାନେ ନିସ୍ତୁକ ଭାବେ ସେମାନଙ୍କୁ ମାଡ଼ ମାରିଛନ୍ତି, ଆଦିବାସୀ ପିଲାମାନଙ୍କୁ ବହୁତ ଅସଭ୍ୟ ଭାଷାରେ ମଧ୍ୟ ଗାଳିଗୁଲଜ କରିଛନ୍ତି। ଆଦିବାସୀ ଭାଷାରେ, ଆଦିବାସୀମାନେ ତୁମେ କ'ଣ କରିପାରିବ, ଏମିତିକି ବହୁତ କିଛି ଭାଷାରେ ସେମାନଙ୍କୁ ଗାଳିଗୁଲଜ କରିକି ସେମାନଙ୍କୁ ମାଡ଼ ମାରିଛନ୍ତି। ତାପରେ ସେମାନେ ଯେତେବେଳେ ଏଫଆଇଆର୍ ଦେବା ପାଇଁ ଗଲେ କୁଲିଅଣା ଥାନାକୁ, ତ ସେଇଠି ସେମାନଙ୍କ ଭିତରେ ସେମାନେ ମ୍ୟୁଚୁଆଲ ପାଇଁ ସେମାନଙ୍କୁ ଟଙ୍କା ଯାଚିଲେ, ଇଏ କଲେ, ବହୁତ କିଛି ଇଏ କଲେ, ସେମାନଙ୍କୁ ଧମକ ଦେଲେ, ତୁମେ ଇଏ କରିବ ଯଦି ଆମେ ତୁମ ନାଁରେ ଓଲଟା କେସ୍ ଦେବୁ, ଦୁନିଆ କିଛି ଇଏ କରିବୁ, ସେମିତି କରିକି ଏସବୁ ବିଷୟକୁ ନେଇକି ସେମାନେ ଯେତେବେଳେ ତାପରେ ହଷ୍ଟେଲକୁ ଫେରି ଆସିଲେ, ତାଙ୍କର କଲେଜକୁ ଫେରି ଆସିଲେ, ତ ସେମାନଙ୍କୁ ରାତି ଅଧରେ ସେମାନଙ୍କୁ ଖେଦି ଦିଆଗଲା। ତ କଲେଜ କର୍ତ୍ତୃପକ୍ଷ ସେମାନଙ୍କୁ ଖେଦି ଦେଲେ। ତ ରାତି ଅଧରେ ସେମାନେ କୁଆଡ଼େ ଯିବେ? ତେଣୁକରି ସେମାନେ ନ୍ୟାୟ ପାଇଁ ସେମାନେ ଜିଲ୍ଲାପାଳଙ୍କ ପାଖରେ ଦ୍ୱାରସ୍ଥ ହୋଇଛନ୍ତି ଏବଂ ମୁଁ ତାଙ୍କ ସହିତ ଉପସ୍ଥିତ ଅଛି। ସେମାନଙ୍କୁ କିପରି ଭାବରେ ନ୍ୟାୟ ମିଳିବ? ଦେଖନ୍ତୁ, ନ୍ୟାୟ ହେଉଛି ଗୋଟେ କଥା ହେଉଛି ଯେଉଁ ଲୋକଟି ସେମାନଙ୍କୁ ପିଟିଛନ୍ତି ନିସ୍ତୁକ ଭାବେ, ତାଙ୍କୁ ଆମେ ଦାବି ରଖୁଛୁ କି ତାଙ୍କୁ 24 ଘଣ୍ଟା ମଧ୍ୟରେ ତାଙ୍କୁ ତୁରନ୍ତ ଆରେଷ୍ଟ କରାଯାଉ, ନଚେତ୍ ଆଗାମୀ ଦିନରେ ଜୋରଦାର ଆନ୍ଦୋଳନ ହେବ, ମାନେ ନିଆଁ ଜଳିବ ବୋଲି ନିଆଁ ଜଳିବ। ଏବଂ ତତ୍ସହିତ ଆଉ ଗୋଟେ ଦାବି ରଖୁଛୁ କି ଯେଉଁ ପିଲାମାନେ ଅଧା ଦିନରେ ସେମାନଙ୍କୁ ଟିସି ନେଇକି ସେମାନଙ୍କୁ ବାହାର କରିଦିଆଗଲା, ତୁମେମାନେ ଯାଅ, ଟଙ୍କା ଦିଅ ୱିଥ୍ ଯାଅ, ତ ସେମାନେ କ'ଣ କରିବେ? ଅଧା ଦିନରେ ସେମାନେ ବର୍ତ୍ତମାନ ତାଙ୍କର ଗୋଟେ ଇୟର୍ ସେମାନଙ୍କର ବର୍ବାଦ ହେଇଗଲା। ସେମାନେ କ'ଣ କରିବେ? କେଉଁଠି ପାଠ ପଢ଼ିବେ? ଏଇନା ତାଙ୍କୁ କିଏ ଆଡ଼ମିସନ୍ ନେବ? ଏଇ ଇସ୍ୟୁକୁ ନେଇକି ସେମାନଙ୍କୁ ନ୍ୟାୟ ମିଳୁ, ଆମେ ଏହା ହିଁ ଚାହୁଁଛୁ। ଆଉ ଜିଲ୍ଲାପାଳଙ୍କ ନିକଟରେ ଆମେ ଫେରାଦ ହେଉଛୁ। ଆମେ ଆଶା କରୁଛୁ କି ଜିଲ୍ଲାପାଳ ଏହାର ଉଚିତ କାର୍ଯ୍ୟାନୁଷ୍ଠାନ ନେବେ ଏବଂ ଯେଉଁ ଲୋକଟି ସେମାନଙ୍କୁ ବହୁତ ନିସ୍ତୁକ ଭାବେ ମାଡ଼ ମାରିଛନ୍ତି, ତାଙ୍କ ବିରୋଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯିବ ବୋଲି ଆମେ ଆଶା ରଖୁଛୁ।